कार्तिक महात्म्य दशम अध्याय। समां सम्पूज्य विधिवद्धेवाश्चति भक्तितः सम्प्रहस्य तदा वाक्यं जगादनृपसत्तमः। नारद मुनि अनुरागे कहन्ति पृथुराजागे, शुण राजन ग्रंथ सार विष्णु को पाई जलंधर। लक्ष्मी सहिते तार पुरे रहिले बांधव भावरे। तेणु असुर महासुखी जगत सिरी पुरे रखी। देवे खटंती भृत्य मते दिन बंचंती दुख चित्ते। एमंते गला केते काल दिने क स्वर्गे सुर पाल। सकल देवतांकु राई आम्भंकु सन्निधे बसाई। बासववाच कहन्ति देव पुरंदर, हे मुनि शुण दुख घोर। आम्भर प्रभु नारायण तांक विभूति देवगण। से प्रभु आम्भ दुख देखी स्वदेहे वैकुंठ उपेखी। लक्ष्मी को घेनी लक्ष्मी साई रहिले दैत्य पुरे जाई। से महादैत्य जलंधर जगत नाथ तार पुर। लक्ष्मी सहिते रखी पुरे सर्व संपद भोग करे। से सर्व आत्मा वासुदेव आम्भंकु होइले अपूर्व। तांको चरण सेवा बिनु किस कारण आम्भे तळु। धिक आम्भर जस सिरी हरि भक्ति दूर करी। कि प्रयोजन स्वर्ग स्थाने किंपा न गलु घोर बने। तुम्भे तो जान महामुनि जेवण जन देह घेनी। विष्णु भक्ति बिनु बंचे कोटि कुबेर धन संचे। भुंजई कोटि लक्ष्मी सिरी से स्वर्ग नरक भोग करी। आम्भ विचित्र से ही मती असुर घरे लक्ष्मीपति। बंदी होइले आम्भ पाई आम्भर आउ सुख नाही। जे जलंधर सिंधु सूत आम्भंकु कलाहीन कृत्य। प्रभुंकु नेई बंदी कला ए कर्म काले हे नथिला। पूर्वे हिरण्य हिरण्याक्ष धनुदानव रक्ष भक्ष। मधुकैटभ महावीर शून्य निशून्य शंखासुर। माळी सुमाळी माल्यवंत बहुत केश वज्रदंत। बैलोचन बलिवीर कालक अंधक सुर। त्रिपुर नारक सहिते एमंत दुष्ट थिले जेते। सुचि न मुचि जम्बू दैत्य केहि न कले एड़े कृत्य। देवंकु दुख देउथिले विष्णु मायारे नाश गले। ए दैत्य नाम जलंधर बळे जिणिला तिनि पुर। जे प्रभु दुष्ट दर्प हरे तांकु रखिला नेई घरे। आउ तुम्भंकु किस गति एका अछंती उमापति। ताहांकु कले आराधन दानव करिबे दलन। एकथा हुओई जे मन्ते भूमुनि भिया अतुरिते। एमंत कही सुना सिर नमिला मुनि कपयर। शुण राजन चूड़ामणि बासव वाक्य आम्भे शुणी। सर्वदेवंक स्वीकारे गलु जे जलंधर पुरे।
सिंधु नंदन सभा तले प्रवेश हेलु शुभ बेले आंभंकु देखी दैत्य राजा विशेष कला पाद पूजा सन्निधे बसाई आसने पुछई कोमल बचने भोमुनि बर काहीं थिल मो पुरे कि काजे अइल काहीं देखिछ किसरीति मो आगे कह महाजती मुनि बोइले सुण राये जे स्थाने शंकर विजये नामता कपिलास गिरी सकल गुण मुख सिरी किय बा देवा पटांतर शत योजन उच्च जार एही प्रकारे दीर्घ प्रति धवल वर्ण दिव्य ज्योति विविध वर्ण तरुवर कल्पवृक्ष ही पटांतर अमल पुष्प निरंतरे अमृत तुल्य फल धरे सुनंदा नामे बहे नदी स्नाने अशेष पाप छेदी पशु पतंग आदि पक्षी सेवने दुख कुपेक्षी सिद्ध किन्नर यक्ष गणे जहि बसंती अनुक्षणे सर्वे बसंती त्वसमने शिव गौरी परसने हरस जात अनुक्षणे सुखे बंचंती शिव गणे आंभे से बने दिना केते बंचिलु शंकर संगते तह स्वर्ग को जाइथिलु आज तो पुरा को आइलु नारद बदनुए बाणी सागर सुत कने शुणी पुणी पूछई तो समने भोमुनि कह परसने तुम्हकु पूछइए मंत ईश्वर संपद जावत मो संपद समयी कले एथु श्रेष्ठ हेबा भले से कथा कह महाऋषि शुणी बोइलु आंभे हसी हे नृप पचारिलु जाहा स्वरूप कहिबि मु ताहा एतर संपद कुसरी अतुल्य चतुर्दश पुरी तोर नगरे जेते लोक ईश्वर संपदु अधिक भोग करंती एके एके किय बा कहिबा अधिके जाबत रत्न एथे अछि एकथा भी लेखी अछि युवती रत्न जहा बोली ताहा तो पुरे न देखिली जेउ युवती शिवपुरे से तो पूर्व तोर घरे तेणु ए जाबत संपद तिनि भुवने राजपद रथ तुरंग गजबल रत्न कांचन जनकूल विविध भोग आदि करी सर्वकुशल नाही स्थिरी एणु ए नदी सई शोभा केश विहीने जेन्हे गभा नेत्र विहीने अलंकार युवती बिने जेन्हे घर शुण राजन सिंधु वस्त्र एणु संपद तोर तुच्छ एमंत वाक्य शुणी राजा मने पाइला महालज्जा अल्प क्रोध मने धरी पुणी पूछई दंडधारी भोमुनि कह मते सत ईश्वर घरणी के मंत केड़े सुंदरी नाम किस विशेषी कह ब्रह्म शिष्य
मोर घरणी बृंदावती एथु जे केड़े रूपवती आबर पसरा गणे रूपे सुंदरी जणे जणे रंभा मेनका तिलोत्तमा एहांकु नाही जे उपमा उर्वशी चित्र रेखा मूले देखिले मुनि मन टळे किन्नरी विद्याधरी शोभा मुख विकासे चंद्र प्रभा एमाने अछंती मो पुरे देखिअछ त मुनि बरे आबर भगिनी मोर मा सर्वलावण्य निधि सीमा कोटिए गुणे सुलक्षणी सर्वस्त्रीଙ୍କ शिरोमणि जगन्नाथଙ୍କର घरणी सेहि मो पुरे छंती पुणी नित्य तांकर दर्शने आसंती देव स्त्री माने ताहांकु खोजुछंती डोळे तुम्भे कहिल शिव आळे एथु सुंदर स्त्री अछि ए सर्वतो तुले न गछि ए बड़ लागिला संदेह भोमुनि एही कथा कह ईश्वर पुरे जेते नारी तारूप नाम आदि करी राजा बचने मुनिवर बोलंती शुण जलंधर जेते कहिलु अनुसरी स्त्री मानक रूप धरी एहांक रूप एक ठुळे तुल्य जे नुहे पाद तळे अंगुली गोटी ककुसरी लक्ष्य नहिबे ते स्त्री जे देवी सर घरणी सेहि मालयर दुलणी पर्वतु तपति जेणु पार्वती नाम तार तेणु गौर देखी तार कांति कनक मने कला भ्रांति अग्नि रे पसीण झासिला तातुले रूप न लभिला किस कहिबा तार गुण हे राजा एक मने शुण ईश्वर कल्पे तप कले तेणु से कन्या को पाइले विधाता कन्या रूप देखी विचार कला अष्ट आखि एहा सदृशे को नारी विष्णु को देवी विभा करी एमंते बिहि भाभी मने रचिला पार्वती विधाने शत बरस एक चित्ते निर्माण कला बहुमते पार्वती रूप को देखिला केबे हे सम न गछिला तेणु विधाता लज्जा पाई समुद्रे पकाइला नेई से कन्या लक्ष्मी रूपे जात काले ताल भिले अच्युत से बेतोर पुरे अछि
ତାଙ୍କୁ କି ପାର୍ବତୀଙ୍କୁ ଗଛି। ଆବର ଯେତେକ ସୁନ୍ଦରୀ ସେ କାହିଁ ପାର୍ବତୀଙ୍କ ସରି। ମାଣିକ ତୁଲେ ଯୌବିଦ ଅମୃତ ତୁଲେ ଗୁଡ଼ ସ୍ୱାଦ। କନକ ସଙ୍ଗେ ପଟ ଫୁଲ ଲକ୍ଷ କି କଲେ ହେବ ତୁଲ। କାମଧେନୁର ସଙ୍ଗେ ଗାଇ ଯେତେ ଅନ୍ତର ବାହୋଇ। ପାର୍ବତୀ ସଙ୍ଗେ ଅନ୍ୟ ସ୍ତ୍ରୀ ଦେଖିଲେ ସେହି ଭାବେ ସରି। ଅଶେଷ ଲୋକ ପିତା ବି ତା ରୂପ ଦେଖି ହୁଏ ମୋହି। ଆମ୍ଭେ ନିଷ୍କାମ ତପି ଜନ ପାର୍ବତୀ ରୂପେ ହେଉଛନ। ବିଷ୍ଣୁ ଯେ ତାର ରୂପ ଚାହିଁ ଈଶ୍ୱର ଅର୍ଦ୍ଧଙ୍ଗେ ରହି। ଲଭି ନ ପାରି ତାର ଲୀଳା ଚିନ୍ତରେ ତନୁ ହେଲା କଳା। ଚନ୍ଦ୍ର ଆନନ ଦେଖି ଭାଳି ରୁଦ୍ର ମୁକୁଟ ତଳେ ଗଳି। ଲୁଚି ବସିଲା ମନ ଦୃଢ଼େ ଭାବେ ଅଭାବେ ଛିଡ଼େ ବଢ଼େ। ତା ରୂପ ଦେଖି ଯୋଗୀ ଜନେ କନ୍ଦର୍ପ ଭଏ ଗଲେ ବନେ। ବେନି ନୟନ ବୁଜି ବସି ଆତ୍ମାର ମନ କୁନି ବେଶୀ। ଶିବ ଯେ ତାର ରୂପ ଦେଖି ଯତନେ କଲେ ତିନି ଆଖି। ପାଶରୁ ନ ଛାଡ଼ନ୍ତି କ୍ଷଣେ ମନ ନିବେଶି ପ୍ରିୟା ଗୁଣେ। ସେ ପୁଣ ଯେମନ୍ତ ଯୁବତୀ ଶିବ ତାହାକୁ ନୋହେ ପତି। ସ୍ୱଭାବେ ରୁଦ୍ର ଯୋଗୀ ବେଶ ମସ୍ତକ ଜଟା ଅଙ୍ଗେ ଭସ୍ମ। ଏମନ୍ତ ବେଶ ଶିବ ଧରି ବିଳାସ କଲେ ଦିବ୍ୟ ନାରୀ। ଏମନ୍ତ ବିବେକ ବିହି କାହିଁ ସଞ୍ଚିଲା ନେଇ କାହିଁ। ଏଡ଼େ ସମ୍ପଦ ଦେଇ ତୋରେ ଯୁବତୀ ରତ୍ନ ନାହିଁ ଘରେ। ଏଣୁ ନ ଶୋଭେ ତୋର ପୁର ଏମନ୍ତ କହି ମୁନିବର। କ୍ଷଣକେ ବ୍ରହ୍ମ ଲୋକ ଯାଇ ଦୈତ୍ୟକୁ ଚାଟ କରାଇ। ନାରଦ ବାକ୍ୟ ଶୁଣି କନେ ସେ ଜଳନ୍ଧର ପାଞ୍ଚି ମନେ। ଗୌରୀ ରୂପେ ଅନୁସରି କନ୍ଦର୍ପ ବାଣେ ତନୁ ଘାରି। ସକଳ ଚିନ୍ତା ଏଡ଼ି ଦୂରେ ତନୁ ତାପିତ କାମ ଜୋରେ। ଏକାନ୍ତ ସ୍ଥାନେ ଜଳନ୍ଧର ରାଇଲା ସିଂଘି କାକୁମର। ତାକୁ ବୋଇଲା ଯାଅ ବେଗେ ହର ଉଦ୍ୟାନ ବନ ଭାଗେ। ସେବନେ କପିଳାସ ଗିରି ଭେଟିବୁ ଯାଇ ତ୍ରିପୁରାରୀ। ତାଙ୍କୁ କହିବୁ ମୋ ସନ୍ଦେଶ ବୋଲିବୁ ରାଜା ସିନ୍ଧୁ ଶିଷ୍ୟ। ନାମ ତାହାର ଜଳନ୍ଧର ସର୍ବଭୁବନେ କାବୀର। ବିଷ୍ଣୁ ସହିତେ ସର୍ବଦେବା
ତାହାକୁ କରୁଥାନ୍ତି ସେବା। ସେ ଯାହା ମାଗଇ ଯାହାକୁ କେ ଅଛି ନ ଦିଅନ୍ତି ତାହାକୁ। ତୁମ୍ଭେ ଯେ ବନ ଘରେ ଥାଅ ରାଜାଙ୍କୁ କିଛି ନ ଦିଅ। ଏକଥା ନୁହେଁ ଭଲ ପଣ ଏବେ ନୃପତି ଆଜ୍ଞା ଶୁଣ। ତୁମ୍ଭ ଘରଣୀ ହୈମବତୀ ଯୁବତୀ ରତ୍ନ ରୂପ କାନ୍ତି। ରାଜାର ଯୋଗ୍ୟ ତାଙ୍କୁ ଦିଅ ନିଶ୍ଚିନ୍ତେ ତପ କରୁଥାଅ। ସ୍ୱଭାବେ ଯତୀଙ୍କୁ ଯୁବତୀ ସଙ୍ଗତେ ଥିଲେ ହେଁ ବିପତ୍ତି। ଏମନ୍ତ କହ ହର ଆଗେ ଶିବାକୁ ଘେନି ଆସ ବେଗେ। ଏମନ୍ତ ନୃପତି ଆଦେଶେ ରାହୁ ଚଳିଲା କପିଳାସେ। ମିଳିଲା ଯାଇ ଶିବପୁରେ ନନ୍ଦୀ ଯେ ଥିଲା ସିଂହ ଦ୍ୱାରେ। ତାକୁ କହିଲା ଦୂତ ବେଗେ ନନ୍ଦୀ ଜଣାଏ ରୁଦ୍ର ଆଗେ। ରାହୁକୁ ଘେନି ଗଲା ଆସି ବିଜୟ କରିଛନ୍ତି କାଶୀ। ସୁବର୍ଣ୍ଣ ମଣ୍ଡପ ଉପରେ ରତ୍ନ ବେଦିକା ବ୍ୟାଘ୍ରାମ୍ବରେ। ପାଟର ନେତ ତୁଳି ପାଡ଼ି ସେବତୀ କୁସୁମ ପାଖୁଡ଼ି। କର୍ପୂର ଗୁଣ୍ଡ ତଳେ ବିଞ୍ଚି ପନିର ନୀର ପାଶେ ସିଞ୍ଚି। ଉପରେ ଚନ୍ଦ୍ରା ତପ ଟାଣି ସେ ପୁରେ ବିଜେ ଶୂଳ ପାଣି। ଯୋଗ ଆସନେ ସଦାନନ୍ଦ ଘୂର୍ଣ୍ଣିତ ନେତ୍ର ଅରବିନ୍ଦ। ଶୁଦ୍ଧ ସ୍ଫଟିକ ତନୁ କାନ୍ତି ବିବିଧ ମଣି ବିରାଜନ୍ତି। ଜଟା ମୁକୁଟ ଶିରେ ଶୋଭା ଲଲାଟେ ଅର୍ଦ୍ଧ ଇନ୍ଦୁ ପ୍ରଭା। କନେ କୁଣ୍ଡଳ ବସୁମତୀ ପାର୍ଶ୍ୱ ପାରୁଷେ ପଶୁପତି। ପାରୁଷେ ପାରିଷଦ ଗଣେ ଖଟି ଅଛନ୍ତି ଜଣେ ଜଣେ। କୋଳେ ପାର୍ବତୀ ଛନ୍ତି ବସି କ୍ଷୀର ସମୁଦ୍ରେ ଜହ୍ନେ ଶଶୀ। ଏମନ୍ତ ଶିବ ଅବକାଶେ ଅଛନ୍ତି ଶିବ ଗଣ ପାଶେ। ରାହୁ ଦର୍ଶନ କଲା ଯାଇ ମଣ୍ଡପ ତଳେ ଉଭା ହୋଇ। ସମ୍ମୁଖେ ଯୋଡ଼ିବେନି କର ବୋଇଲା ଶୁଣ ଦେବହର। ମୁଁ ଜଳନ୍ଧର ରାଜା ଦୂତ ତୁମ ଛାମୁରେ ଉପଗତ। ଯେଉଁ ନିମନ୍ତେ ଅଛି ଆସି ସେ କଥା ଶୁଣ ଦେବ କାଶୀ। ଯେ ରାଜା ନାମ ଜଳନ୍ଧର ସାଗର ସୁତ ମହାବୀର। ବିଧାତା ବଳେ ମହାବଳୀ ଯୁଦ୍ଧେ ଐରୀ କୂଳ ଦଳି। ବିଷ୍ଣୁ ସହିତେ ବେଜେତେ ରଖିଲା ଆପଣାୟତେ। ସବୁ ସମ୍ପଦ ଠୁଳ କଲା ଯୁବତୀ ରତ୍ନ ନ ପାଇଲା। ତେଣୁ ନୃପତି ମନେ ଚିନ୍ତା
कि जोगे पाइला बारता तुम्भर प्रियवती जेहू जुवती कूले रत्न सेहू गौरी हिमवंत झिया जलंधर को ताकू दिया तुम्भे स्वभावे तपचारी तुम्भंकु आभूषण नारी संसारे जेते द्रव्य सार राजा को दियो उपहार तुम्भ जुवती गोटी दिया निश्चिंते सर्व शुभे थाओ हेमंत राहु वाक्य शुणी ईश्वर स्तंभीभूत पुणी कोपे न दियंती उत्तर पुरुषे हेला अवतार रुद्र ललाटू अवतरी घोर नृसिंह रूप धरी शुकर वर्ण तार तनु ज्योति विराजे कोटि भानु चंचल जिह्वा विदु कांति असीम नख दंत पंती उत्कट लोम दीर्घ रड़ी पिंगल केश ऊर्ध्वे बढ़ी निश्वास बहे खर तर चक्र आकारे बुले कर ज्वलंता अग्नि प्राय आखि असुर भय कला देखी शरण शिव पाद गते बोलई रक्षा कर मते मुदुत विशेष ब्राह्मण मते नासिब कि कारण तुम्भे जे परम ईश्वर सर्वमंगले शुभ कर तुम्भ दर्शने पापी जने न जानती जम दर्शने खंडंती अशेष विपत्ति भुंजंती कुबेर संपत्ति एमंते महिमा तुम्भर भो प्रभु मते रक्षा कर दर्शन फल आज्ञा हेउ मोर अपराध क्षय जाऊ एमंत राहु मुखु स्तुति शुणी संतोष उमापति राहु को रखिले गोसाई उभय हस्त शिरे देई ता देखी कपित पुरुष बोलई खाइबी मु किस हर बोइले भक्ष तोते एराहु आश्रे कला मते शिव वचने क्रोधांकुर भकिला अपना शरीर चरण हृदय जाए गिली देखि प्रसन्न हेले शूली बोइले ही द्वार रख नाम तो हेउ कीर्ति मुख मोर निवास आगे थाओ प्रथमे पूजा विधि पाओ एमंते देई ताकु बर राहु को आज्ञा देले हर बहन पଳାଏ भुवनु शुणी कंपई तार तनु
ବସିଲା ଲୋହମୟ ରଥେ, ପଳାଇ ଗଲା ପଥେ ପଥେ। ଶିବ ରହିଲେ ନିଜ ବାସ, ନମଇ ମହାଦେବ ଦାସ। इति श्री पद्मपुराणे उत्तरखंडे कार्तिक महात्म्ये राहु प्रवेश कीर्तिमुख महिमा कथने नाम 10 अध्याय। 11 अध्याय। नारद उवाच मुनि कहन्ति शुण राय, राहु पଳାଇ महाभये। मिलिला जलंधर आगे, मन विरस मान भंगे। कहिला जाबत वृत्तांत, शुणी कोपिला बृंदाकांत। मन आकुले महाकोपे, दैत्यंकु राइला समीपे। शंभु निशंभु मूले बल, तुरीते साजिला सकल। रथ तुरंग गज खर, पदाति बल बलियार। शुक्र मुनिंकु आग करी, युद्ध उद्यमे दंडधारी। आरोही रत्नमय रथे, धनु नाराच घेनि हस्ते। ईशान मार्गे अनुसरी, थाट चलिले दिगपुरी। वन पर्वत माड़ी जाती, आकाशे अश्व पंती पंती। धरणी पुरी गज जुथे, मणि कांचनमय रथे। क्षिति आकाशे पुरी गले, जेसने जलधर बुले। आद्य मिथुन मासे उठी, धरणी धरी शून्य घोटी। तेसने निशाचर दल, मेघ गर्जन मुखरोल। निशाण बाण तड़ बड़ी, जेने शबद घड़घड़ी। विविध अस्त्र चक्र काती, बिजुली प्राय झटकंती। पवन गति थाट जीवा, से जलंधर कि मघवा। चलई निज दंड घेनी, प्रलय करिब मेदिनी। तेमन्ते दिशे दैत्य बल, प्रचंडे चले महिस्थल। प्रथम दिन थाट नेई, सुवर्ण रेखा तीरे जाई। से दिन पारी होई बेगे, रहिले हिमगिरी लागे। एथु अंतरे शुण राय, स्वर्गे जे थिले देवताए। दैत्य को देखी भय मने, गले से कपिलास स्थाने। रुद्र चरण तले पड़ी, देवे कहिले कर जोड़ी। भो प्रभु अंबिकार मन, आंभ गुहारी कने शुण। असुर जलंधर नाम, अमर लोक परे जम। विष्णु सहिते गणे जिणी, सर्व संपद बळे आणी। रखिले निज पुरे नेई, केबे हे शांति न बजई। तुम्भ छामुकु पुणी दूत, पेशी जे थिले सिंधु सुत। आसी जे थिला इंद्रावती, जाहा कहिला मंद बुद्धि। के ताहा बसाइब तुंडे, से पुणी गला बिना दंडे। कहिला जलंधर आगे, तुम्भ महिमा जेते बागे। शुणी असुर क्रोध हृदे, दंड साधिला तुम्भ बादे। असुर बल घेनी आसी, पथे रहिला जनिसी। काली करिब घोर रण, कहिलु सावधाने शुण। देवंक तहु ए वचन, शुणी विस्मय त्रिलोचन। विष्णु को चिंता करी मने, शिव बसिले जोग ध्याने। से प्रभु जोगादि पुरुष, आसी प्रवेश हर पास। विष्णु दर्शन पाई देवे, रुद्र सहित उठी सर्वे। न मिले गोविंद चरण, मध्य विजय नारायण। शिव जणांती आग करी, हो देव शुण दैत्यारी। तुम्भे प्राणीक पंचभूत, महिमा कलु विपरीत। खल नाशन बाना बही, असुर पुरे अचरही। निज सेवके देई दुख, एणु मणुछ केउ सुख।
ଦେବ କଳଙ୍କ ଜଳନ୍ଧର ତାହାକୁ କିମ୍ପାଇଁ ନ ମାର। ଏବେ ଅସୁର ଦୁଷ୍ଟମତି ଆମ୍ଭଙ୍କୁ ମାଗଇ ପାର୍ବତୀ। ନ ଦେଲୁ ବୋଲି କଲା କୋପ ଯୁଝି ଆସୁଛି କରି ତାପ। ଏକିଶ ବିପରୀତ ବାଣୀ ବିଚାର କହ ଚକ୍ରପାଣି। ରୁଦ୍ର ବଚନେ ଚକ୍ରଧର ବୋଲନ୍ତି ଶୁଣ ଦେବହର। ସେ ଜଳନ୍ଧର ତୁମ୍ଭ ଅଂଶେ ଜାତ ହୋଇଲା ସିନ୍ଧୁ ଦେଶେ। ଯେଣୁ ସେ ଲକ୍ଷ୍ମୀର ସାନୁଜ ଏ ଦୁଇ ଉପ୍ରଧନୁଜ। ଆମ୍ଭରେ ନୁହଁଇ ବିନାଶ ତୁମ୍ଭଙ୍କୁ ଅଛି ତେଣେ ଯଶ। ଦୁଷ୍ଟ ନିବାରି ସନ୍ଥରଖ ହସି କହନ୍ତି ପଦ୍ମମୁଖ। ବିଷ୍ଣୁ ବଚନେ ବିଶ୍ୱନାଥ ଶିରେ ନିବେଶିବେନି ହସ୍ତ। ବୋଲନ୍ତି ଶୁଣ ଗଦାଧର ଦୈତ୍ୟ ନାଶନେ ଏକଶର। ସବୁ ଦେବଙ୍କ ତେଜ ଭରି ମୋତେ ଆୟୁଧ ଦିଅ କରି। ଶେଷରେ ମାରିବି ଅସୁର ଦେବଙ୍କ ଶତ୍ରୁ ଜଳନ୍ଧର। ଈଶ୍ୱର ବଚନ ପ୍ରମାଣେ ସକଳ ଦେବେ ତତ୍କ୍ଷଣେ। ଯେ ଯାହା ଅଙ୍ଗୁ ତେଜ କାଢ଼ି ରଖିଲେ ଏକଠାବେ ବାଢ଼ି। ବିଷ୍ଣୁ ଆୟୁଧ କଲେ ତାହା ସୁଦର୍ଶନ ବୋଲି ଯାହା। ଆଦିତ୍ୟ ତେଜ ଅନର୍ଗଳା ଜାଜ୍ୱଲ୍ୟ ଯାର ଜ୍ୟୋତିମାଳା। ସେ ଚନ୍ଦ୍ର ତେଜ ପ୍ରାୟ ହୋଇ 33 କୋଟି ଗୁଣେ ଉଇଁ। ସେ ଚକ୍ର ଘେନି ନାରାୟଣ ରୁଦ୍ରଙ୍କୁ କଲେ ସମର୍ପଣ। ଦୈତ୍ୟ ଜାଣିବ ବୋଲି ଡରେ ତୁରିତେ ଗଲେ ଯେଝାପୁରେ। ଦାନବ ପୁରେ ବିଜେ ହରି ନ ଜାଣେ ଲକ୍ଷ୍ମୀ ଆଦି କରି। ଏଥୁ ଅନ୍ତରେ ନିଶିଶେଷେ ଅରୁଣ ଜ୍ୟୋତି ପରକାଶେ। ପୂର୍ବ ଦିଗରେ ଛାୟାପତି ଉଦୟ ଅସ୍ତ ଗଲା ରାତି। ଦୈତ୍ୟ ଯେ ଥିଲା ହେମଗିରି ପ୍ରଭାତେ ଥାଟ ସଜ କରି। ଧାଇଁଲେ ହରପୁର ମାର୍ଗେ ଦେବେ ତ୍ରାସନ୍ତି ଚାହିଁ ସ୍ୱର୍ଗେ। ଅସୁର ଥାଟ ଘେନି ଯାଇ ଶରଣୀ ନଦୀ ତୀରେ ରହି। ବାଜଇ ଟମକ ନିଶାଣ ଶୁଣି ଧାଇଁଲେ ରୁଦ୍ରଗଣ। ରାତ୍ର ହୁଁ ଥିଲେ ସଜ ହୋଇ ଯେଣୁ ବାରତା ଥିଲେ ପାଇ। ବେଗେ ଧାଇଁଲେ ଶସ୍ତ୍ର ଘେନି କାମ କାହାଳି ସିଂହାଧ୍ୱନି। ବଜାଇ କଲେ ମହାଗୋଳ ତାଳ ଡମ୍ବରୁ କୁତୁହଳ। ରୁଦ୍ର ଆଜ୍ଞାରେ ଥାଟ ଘେନି କାର୍ତ୍ତିକ ବିନାୟକ ବେନି। ନନ୍ଦୀ ଭ୍ରୁକୁଟି ମହାକାଳ ଭୀମ କବୀର ଭଦ୍ରମେଳ। ଏହାଙ୍କ ତୁଲେ ରୁଦ୍ରଗଣ 14 କୋଟି ପରିମାଣ। ଜୟନ୍ତ ଅଜୟନ୍ତ ବେନି ପିଶାଚ ବଳ ଗର୍ବ ଖର୍ପତିନି। ଭୂତ ବେତାଳ ବୀର ଚଣ୍ଡ ପୁଷ୍ପାଣ୍ଡ କରେ ଲହ ଦଣ୍ଡ। ଭୂତ ବେତାଳ ବୀର ଚଣ୍ଡ ପୁଷ୍ପାଣ୍ଡ କରେ ଲହ ଦଣ୍ଡ। 16 କତି ଚକ୍ର ଭାଲ ଘେନି ଧାଇଁଲେ ପଲ ପଲ। ଯୋଗୀ ସନ୍ନ୍ୟାସୀ ଦଣ୍ଡଧାରୀ ସିଦ୍ଧ ସାଧବ ଦିଗମ୍ବରୀ। ସମାଧି ଆସନ ଉପେକ୍ଷି ବେଗେ ଧାଇଁଲେ ଯୁଦ୍ଧ ଦେଖି। ପର୍ବତୁ ଓହ୍ଲାଇ ତୁରିତେ ମିଳିଲେ ଦୈତ୍ୟଙ୍କ ଅଗ୍ରତେ। ଅସୁରେ ରୁଦ୍ର ବଳ ଦେଖି ବିନ୍ଧିଲେ ଉପ୍ରୋଧନ ରଖି। ଶମ୍ଭୁ ନିଶମ୍ଭୁ ବେନି ବୀର ଅସୁର ଥାଟେ ଆଗୁସାର। ଈଶ୍ୱର ଥାଟେ ସେନାପତି କାର୍ତ୍ତିକେଶ୍ୱର ମହାମତି। ତାହାଙ୍କ ପଛେ ରୁଦ୍ର ବଳ ଅସୁର ଥାଟେ କଲେ ଗୋଳ। ଚକ୍ର ନାରାଚ ଶୂଳ ପେଶି ଉଭୟ ଥାଟ ମିଶାମିଶି। ବେନି ସାଗର ଭେଟ ପ୍ରାୟ ସମର ଗତି ଅପ୍ରମେୟ। ବଜାଇ ନାନା ବାଦ୍ୟ ଧ୍ୱନି ଶବଦେ କମ୍ପେ ପୁରତିନି। ନିର୍ଘାତ ପ୍ରାୟ ବାଣ ବୃଷ୍ଟି ଦିଶଇ ଧୂମମୟ ସୃଷ୍ଟି। ଉଭୟ ଥାଟେ ମୁଖ ଗୋଳ ଶବଦ କଲେ କୋଳାହଳ।
ଶରଣୀ ନଦୀ କୂଳେ ରଣ ଅସୁର ଥାଟେ ଶିବ ଗଣ। ଚକ୍ର କୁଠାର ବାଣ ପେଶି ଘଡ଼ିକେ ଦୈତ୍ୟ ବଳ ନାଶି। ପଡ଼ିଲେ ଅସଂଖ୍ୟ କମଡ଼ା ତିଳେ ଧରଣୀ ନାହିଁ ଚଡ଼ା। 5 ଯୋଜନ ଆୟତରେ ମଡ଼ା ପଡ଼ିଲେ ନିଘଞ୍ଚରେ। ଯେ ସନେ ବନ୍ଧ କାଟିଦେଲେ ଲୋଟି ପଡ଼ନ୍ତି ପଦ୍ମ ଫୁଲେ। ସେ ରୂପେ ନିଶାଚର ଗଣେ ପଡ଼ି କାର୍ତ୍ତିକ ଗଣ ବାଣେ। ଭୀମକ ଭଦ୍ରସେନ ବୀର ବଜ୍ର ସଦୃଶ ତାଙ୍କ ଶର। ବହୁତ ଦୈତ୍ୟ ବଳ ଛେଦି ରକତେ ବୁହାଇଲେ ନଦୀ। ଶିବ ସୈନ୍ୟ ଧର୍ମ ବଳେ ସେଦିନ ଜୟ କଲେ ହେଳେ। ଅସୁର ଥାଟେ ପରାଜୟ ଏମନ୍ତର ବିୟସ୍ତ ହୁଏ। ସମର ଛାଡ଼ି ଦୁଇ ବଳେ ରହିଲେ ନଦୀ ବେନି କୂଳେ। ନିଶାରେ ଭୃଗୁ ସୁତ ଆସି ସମର ଭୂମି ମଧ୍ୟେ ପଶି। ସୁମରି ମୃତ୍ୟୁ ସଞ୍ଜୀବନୀ ଜିଆଇ ଅସୁର ସଇନି। ମିଳନ୍ତି ରାଜା ସନ୍ନିଧାନେ ପୁଣି ସମର ଆର ଦିନେ। ପ୍ରଭାତୁ ମିଳିବେନି ବଳେ ଯୁଦ୍ଧ କରନ୍ତି ଅଙ୍ଗ ଛଳେ। ପଡ଼ନ୍ତି ଦୁଇ ବଳ ଲୋକ ଅସୁର ମରନ୍ତି ଯେତେକ। ରାତ୍ରେ ଜିଆନ୍ତି ଭୃଗୁ ସୁତେ ଏମନ୍ତ ଗଲା ଦିନା କେତେ। ରଜନୀ କାଳେ ଜଗି ବସି ଜାଣିଲେ ଶିବପୁରବାସୀ। କହିଲେ ଶଙ୍କର ଅଗ୍ରତ ଭୋ ପ୍ରଭୁ ଶୁଣ ବିପରୀତ। ତେଜେ ଅସୁର ଘୋର ରଣେ ନିତ୍ୟେ ନାଶନ୍ତି ଶିବ ଗଣେ। ଶୁକ୍ର ଜିଆନ୍ତି ତାଙ୍କୁ ରାତ୍ରେ ଏଣୁ ଅକ୍ଷୟ ଦୈତ୍ୟ ଗୋତ୍ରେ। ଶୁଣି ବିସ୍ମିତ ବ୍ୟୋମକେଶ ସକ୍ରୋଧ ଛାଡ଼ିଲେ ନିଶ୍ୱାସ। ଯୁଗାନ୍ତ ଯେହ୍ନେ ଘୋର ବାତ ଏକ ପିଶାଚି କଲେ ଜାତ। କିସ କହିବା ତାର ମୂର୍ତ୍ତି ଗର୍ଜନେ କମ୍ପିଲା ଧରିତ୍ରୀ। ମୁକୁଳା କେଶ ଫର ଫର ବଦନ ଅଟେ ଗିରିବର। କର୍ଣ୍ଣ ନାସିକା ନେତ୍ର ତୁଣ୍ଡ ଜିଣିୟ ନଳ 7 କୁଣ୍ଡ। ପର୍ବତ ପ୍ରାୟ ବେନିସ୍ତନ ଶିଖେ କି ଉଦେ ନବଘନ। ତେସନେ ଦିଶେ କୁଚକାଳି ଭୁଜ କି ଦିଶେ ଆଦ୍ରାବଳୀ। ବିସ୍ତାର ହ୍ରଦ ଗିରି ତଳେ ଯେହ୍ନେ ଦିଶଇ ଖରା ବେଳେ। ଉଦର ତାର ଲକ୍ଷ୍ୟ ତେହ୍ନେ ଉତ୍ସର୍ଗ ତାଳ ତରୁ ଯେହ୍ନେ। ତେମନ୍ତ ଦିଶେ ପାଦ ବେନି ଅତି ଭୀଷଣ ଘୋର ଧ୍ୱନି। କୋପେ କମ୍ପଇ ତାର ଦେହି ଚରଣେ ଦଳୁ ଅଛି ମହି। ଏମନ୍ତ ମୂର୍ତ୍ତି ଦେଖି ଆଗେ ହର ବୋଇଲେ ଯାଅ ବେଗେ। ଅସୁର ଗୁରୁ ଭୃଗୁ ଋଷି ଯାନାମ ଶୁକ୍ର ମହାଋଷି। ତାହାକୁ ବିନାଶ ଗୁପତେ ସମର ଶେଷ ପରିଜନ୍ତେ। ପ୍ରାଣେ ନ ମାରି ରଖିଥିବୁ ସମର ଅନ୍ତେ ଛାଡ଼ିଦେବୁ। ଏମନ୍ତ ଶିବ ଆଜ୍ଞା ପାଇ ପିଶାଚି ରଣ ସ୍ଥାନେ ଯାଇ। ପ୍ରବେଶ ହେଲା ନିଶା କାଳେ ଯେହ୍ନେ ମନ୍ଦର ମହାଜଳେ। ସେହି ପ୍ରକାରେ ଥାଟେ ମିଳି କୋଟି ସଂଖ୍ୟାରେ ମଡ଼ା ଗିଳି। ଯେହ୍ନେ ସାରଙ୍ଗ ରାଜପକ୍ଷୀ ନୀର ଉପେକ୍ଷୀ କ୍ଷୀର ଭକ୍ଷୀ। ସେହି ପ୍ରକାରେ ଶିବଦୂତି ସମରେ ଅସୁର ନିପାତି। ଦୈତ୍ୟ ଯେତେକ ଶସ୍ତ୍ର କଲେ ତା ଅଙ୍ଗେ ନ ଭେଦିଲା ତିଳେ। ଉଦର ପୂର୍ଣ୍ଣ କରି ବାଳି ଅସୁର ଗୁରୁ ଆଗେ ମିଳି। ରଥୁ ଆଣିଲା ତାକୁ ଧରି ବୃକ୍ଷ କୁସୁମ ପ୍ରାୟ କରି। ଅଧର ଅଙ୍ଗେ ନେଇ ଖୋସି ଗିରି କନ୍ଦରେ ଗଲା ପଶି। ତା ଦେଖି ହାହାକାର କରି ଅସୁର ରଣେ ଅପସରି। ଗୁରୁ ଅଭାବେ ମନେ କ୍ରୋଧି
ଶିବଗଣଙ୍କୁ ସରବିନ୍ଧି ନୃପତି ଠାରୁ ଆଜ୍ଞା ପାଇ ଶମ୍ଭୁ ନିଶମ୍ଭୁ ବେନି ଭାଇ କାଳ ନେମିକି ସଙ୍ଗେ ଘେନି ଯୁଦ୍ଧେ ଟେକିଲେ ବୀରତିନି ତା ଦେଖି ନନ୍ଦୀ ମହାବଳୀ କାଳ ସେ ନେମିକି ଉଗାଳି ଶମ୍ଭୁ ସମ୍ମୁଖେ ବିନାୟକ ନିଶମ୍ଭୁ ଦୈତ୍ୟକୁ କାର୍ତ୍ତିକ ଏମନ୍ତ ଷଡ଼ ମହାବଳୀ ଉଭୟ ଥାଟ ରଣେ ମିଳି ଯୁଦ୍ଧ କରନ୍ତି ଏକେ ଏକେ ଦୁର୍ଲଭ ରଣ ତିନି ଲୋକେ ନିଶମ୍ଭୁ ପଞ୍ଚ ବାଣ ସନ୍ଧି କାର୍ତ୍ତିକ ଉପରକୁ ବିନ୍ଧି ବାହନ ଉପରେ ପଡ଼ିଲା ଘାତେ ମୟୂର ମୋହ ଗଲା ପଦାତି ହୋଇ ଶିବସୁତ ଅସୁର ଯୁଦ୍ଧ ପ୍ରମିତ ନନ୍ଦିକେଶ୍ୱର ଶୂଳ ପିଟି କାଳ ନଉମି ରଥ ଫାଟି କେତୁ ସାରଥି ସାତଶ ଏକ ପ୍ରହାରେ ହେଲେ ନାଶ ପୁଣି କୁଠାର ପେଶି ନନ୍ଦୀ କାଳ ନେମିର ଧନୁ ଛେଦି ବିରଥି ହୋଇ ଦୈତ୍ୟ ବୀର ଘେନିଲା ଚର୍ମ ଶିବର ନନ୍ଦିକେଶ୍ୱର କରେ ଫଳା ସମରେ ତେଜ ନର୍ଗଳା ବେଳକୁ ବେଳ ଯୁଦ୍ଧ ଟାଣ ପଡ଼ଇ ବଜ୍ର ସମବାଣ ପର୍ବତ ଶିଖରୁ ପଥରେ ପଡ଼ିଲେ ଯେନେ ଧ୍ୱନି କରେ ସେହି ପ୍ରକାର ବାଣ ବୃଷ୍ଟି ଶବଦେ କମ୍ପୁ ଅଛି ସୃଷ୍ଟି ଶମ୍ଭୁ ସଙ୍ଗତେ ଗଣପତି ମାଲବନ୍ଧରେ ଜନ୍ତା ଜନ୍ତି ଭୂମିରେ ପଡ଼ି ଗଡ଼ା ଗଡ଼ି କେଶରୀ ପ୍ରାୟ କରି ରଡ଼ି ବଡ଼କ ପ୍ରାୟ ଚଡ଼କ ପ୍ରାୟ ମୁଷ୍ଟିଘାତ ପେଟକୁ ପ୍ରହାରନ୍ତି ନାତ ଅସୁର ଘାତେ ଗଜାନନ କ୍ଷଣେ ହୋଇଲେ ଅଚେତନ ପୁଣି ଚେତନା ପାଇ ରଣେ ପରଶୁ ଧରି ତତକ୍ଷଣେ ଶେଷରେ ଶମ୍ଭୁ ମୂରୁଚ୍ଛିତ ଏମନ୍ତେ ଯୁଦ୍ଧ ପ୍ରମିତ ଘୋର ସମର ଧ୍ୱନି ଶୁଣି ନିଜେ ବିଜୟ ଶୂଳ ପାଣି ଆରୋହୀ ବୃଷଭ ବାହନେ ସଙ୍ଗେ ଅଛନ୍ତି ଗଣମାନେ ଭୂତ ବେତାଳ ଦଣ୍ଡଧାରୀ ଡାକିନି ଗଣ ଆଦି କରି ଧାଇଁଲେ କିଳି କିଳା ନାଦେ ବାଦନ କରି ନାନା ବାଦେ ଡମ୍ବରୁ ଅନ୍ତରିକ୍ଷ ପୁରେ ବନ ପର୍ବତ ନାଦପୁରେ ସଙ୍ଗେ ଅସଂଖ୍ୟ ଯୋଗ୍ନି ବଳ ଯେସନେ ନିହାର ପଟଳ ଅସୁର ଥାଟେ ଆସି ମିଶି ଶିବ ନାରାଚେ ରିପୁ ଧ୍ୱଂସୀ ରଣେ ଆନନ୍ଦ ପଶୁପତି ବାଣ ବିନ୍ଧନ୍ତି କୋପେ ଅତି ପିନାକ ଧନୁର୍ଗୁଣ ନାଦେ ଦୈତ୍ୟଙ୍କ ହୃଦେ ସର ଭେଦେ ଏକ ନାରାଚେ ସେ ଧୂର୍ଜଟି ସୈନ୍ୟ ମାରନ୍ତି କୋଟି କୋଟି ତା ଦେଖି ଜଳନ୍ଧର ରଥେ ଆରୋହୀ ଧନୁ ଧରି ହାତେ ପ୍ରତି ଜଣରେ ସର କରି ଶିବଙ୍କୁ ତିନି ବାଣ ମାରି ଗଣପତିଙ୍କ ପଞ୍ଚବାଣ ବୀରଭଦ୍ରକୁ ଚାରି ପୁଣ ନନ୍ଦୀ କାର୍ତ୍ତିକ ଥିଲେ ବକ୍ରେ ତାଙ୍କୁ ପେଶିଲା ଏକ ଚକ୍ରେ ମଣିଭଦ୍ରକୁ ଲୌହ ଦଣ୍ଡେ ସର୍ବଗଣଙ୍କୁ କାଣ୍ଡେ କାଣ୍ଡେ ଏକା ବେଳକେ ଶତଶର ସନ୍ଧାନ କଲା ଜଳନ୍ଧର
ତା ଦେଖି ପଶୁପତି ପୁଣି ଦୈତ୍ୟ ନାରାଚୁ ସବୁ ଜାଣି। ଯେ ବୀରଭଦ୍ର ରଣେ କାଟି ଅସୁର ରଥେ ଶୂଳ ପିଟି। ବିରଥୀ ହୋଇ ଦୈତ୍ୟନାଥ ପୁଣି ଆରୋହୀ ଅନ୍ୟ ରଥ। ବ୍ରହ୍ମଶକତି ଧରି କରେ ପିଟିଲା ବୀରଭଦ୍ର ଶିରେ। ଦୈତ୍ୟ ପ୍ରହାରେ ଭଦ୍ରବୀର ରଣେ ହୋଇଲା ଅପହାର। ଏ ଚାରି କ୍ଷତ୍ରୀ ମାଲ ଯୁଦ୍ଧେ ପଡ଼ି ଗଡ଼ନ୍ତି ମାଲ ବନ୍ଧେ। ହେତି ପ୍ରହେତି ବୀର ବେନି ଯୁଝନ୍ତି ଶାଳ ଶିଳ ଘେନି। ଏମନ୍ତେ ଅସ୍ତ ଗଲା ବେଳ ରଣ ଉପେକ୍ଷୀ ବେନି କୂଳ। ରହିଲେ ବେନି ଭାଗ ହୋଇ ମଧ୍ୟେ ଯୋଜନେ ଛଡ଼ା ରହି। ହରି ବିଜୟ ନିଜ ପୁରେ ସ୍ନାହାନ ସାରି ଗଙ୍ଗା ନୀରେ। ଈଶ୍ୱର ଭାବେ ସଦାନନ୍ଦ ଘେନାଇ ପାରିଷଦ ବୃନ୍ଦ। ତାଣ୍ଡବ ନୃତ୍ୟ ରଙ୍ଗେ ପଶି ଆନନ୍ଦେ ପୁହାଇଲେ ନିଶି। ସେ ମହାଦେବ ବିଶ୍ୱବାସ ନମଇ ମହାଦେବ ଦାସ। ଜୀବନ କାରଣ ନିମନ୍ତେ ଶରଣ ହରି ପାଦ ଗତେ। ସେ ପ୍ରଭୁ ଦୟା ଅନୁରାଗେ ପଦ୍ମ ପୁରାଣ ଗୀତ ଯୋଗେ। ଶୁଣ ସୁଜନେ ଚରିତ କାର୍ତ୍ତିକ ମହାତ୍ମ୍ୟ ଅମୃତ। ତୁଳସୀ ଉତ୍ତପତି ବାଣୀ ଶୁଣି ସଂସାରୁ ତର ପ୍ରାଣୀ। ଉତ୍ତରଖଣ୍ଡ ସାରସ୍ୱତ କାର୍ତ୍ତିକ ମହାତ୍ମ୍ୟ ଅମୃତ। ଇତି ଶ୍ରୀ ପଦ୍ମପୁରାଣେ ଉତ୍ତରଖଣ୍ଡେ कार्तिक महात्म्ये जलंधर संग्रामे नाम एकादश अध्याय। द्वादश अध्याय सुत उवाच पतितं वीरभद्रं तु दुष्टारुद्र गणाभयात्। आगतास्तोरणं त्यक्तो क्रोशमाना महेश्वरम्। अहं कोलाहलं श्रुत्वा गणानां चन्द्रशेखरः। अभ्यगाद वृषभारूढः संग्रामं प्रहसन्निवः। शृण सकल मुनिगण द्वारकापुरे नारायण। कहन्ति सत्य भामागे जे इतिहास सत्य जुगे। ब्रह्मा सनातन संवाद तीर्थकु कहन्ति नारद। शुण राजन मन तो से हर भुवन कपिलासे। सकल रुद्र गण मिली प्रभुंकु कले निउछाली। गजबदन गणेश्वर सम्मुखे जोड़ी बेनी कर। ईश्वर मुख चाहि भणी बोलंती शुण शूल पाणी। दैत्यर रणे जेते रीति आगे देखिले पशुपति। पड़िला वीर भद्र रणे आंभ समान एक जणे। त्यार संगते वीर जेते संख्या नहिले मले केते। से चिंता नाही तुम्भ मने तांडव नृत्य अवधाने। ए तुम्भ केउ प्रभु पण आपणा हानि न प्रमाण। एही प्रकारे कले कार्य काहाकू पूजिब लाज। ए तुम्भ शत्रु जलंधर रणे मिलिला सुर नर। जगतनाथ चक्रपाणी ताहांकु नेई रणे जिणी।
ରଖିଲା ନେଇ ନିଜ ପୁରେ ଏ ବଡ଼ କର୍ମ ତ୍ରିଲୋକରେ। ଏବେ ଆମ୍ଭର ଶତ୍ରୁପଣେ ଯୁଦ୍ଧ କରନ୍ତି ଅକାରଣେ। ତୁମ୍ଭେ ତାହାକୁ ନ ଜିଣିଲେ ସଂସାର ନ ରହିବ ଭଲେ। ଏଥକୁ ହୁଅ ସାବଧାନ ଦେବଙ୍କ ଦୁଃଖ ମନେ ଘେନ। ଏମନ୍ତ ଗଣେଶ ବଚନେ ସେ ବିଶ୍ୱନାଥ ଅବଧାନେ। ବୋଲନ୍ତି ଶୁଣ ସର୍ବଗଣେ ଆଜ ଦେଖିବ ତୁମ୍ଭେ ରଣେ। ମାରିବି ଦୁର୍ବୃତ୍ତ ଦଇତ ସେ ଜଳନ୍ଧର ସିନ୍ଧୁ ସୁତ। ତାର ନିଧନ ଯେବେ ନାହିଁ ମୋର ସଦନେ କାର୍ଯ୍ୟ ନାହିଁ। ଏମନ୍ତ ବୋଲି ଦେବ କାଶୀ କପିଳାସୁତ ପୃଷ୍ଠେ ବସି। ଯୁଦ୍ଧକୁ ହୋଇଲେ ବାହାର ଜ୍ୟୋତି ବିରାଜେ ଦିନକର। ପଞ୍ଚବଦନ ତ୍ରିଲୋଚନ ଯେନେ ପ୍ରଚଣ୍ଡ ହୁତାସନ। ଜଟା ମୁକୁଟ ସପ୍ତ ଫେଣି ଲଲାଟ ଶିଖେ ନିଶାମଣି। କର୍ଣ୍ଣେ କୁଣ୍ଡଳ କଣ୍ଠେ ହାର ସୁବର୍ଣ୍ଣ ସୂତ୍ରେ ନରଶିର। ଯେ ଜନ ଶିବ ଆଶ୍ରେ କରି ତା ଶିର ହର ହୃଦେ ଧରି। ଭୂତ ଭୁଜଙ୍ଗ ଗଣ ସାଜେ 10 ଆୟୁଧ 10 ଭୁଜେ। କାଣ୍ଡ କୋଦଣ୍ଡ ଚକ୍ର କାତି ତ୍ରିଶୂଳ ପିନାକ ଶକତି। ଖଡ଼ଗ ପର ସୁମୁଦ୍ଗର ପ୍ରଚଣ୍ଡ ଜ୍ୟୋତି ପରଖର। ଧବଳ ତନୁ ଜ୍ୟୋତିରାଜେ ଶ୍ଵେତ ବୃଷ ଉପରେ ବିଜେ। ଶିବ ଗମନ୍ତେ ଅନ୍ତରିକ୍ଷ ବାଜେ ଡମ୍ବରୁ 9 ଲକ୍ଷ। ତା ଦେଖି ରୁଦ୍ର ଗଣ ଧାଇ ପ୍ରଳୟ ଅଗ୍ନି ପ୍ରାୟ ହୋଇ। ସିଙ୍ଗାଉ ପାଙ୍ଗ ଶଙ୍ଖ ଧ୍ୱନି ଶବଦେ ପୁରିଲା ମେଦିନୀ। ଶୁଣି ଅସୁର ବଳ କମ୍ପେ ଶବଦ ସିଂହ ପ୍ରାୟ ଝାମ୍ପେ। ବନ ପଶୁଙ୍କ ପ୍ରାୟ ହୋଇ ଦୈତ୍ୟଙ୍କୁ ବୁଦ୍ଧି ନ ଦିଶଇ। ମନ୍ତ୍ରୀ ବିହୀନେ ଚିନ୍ତା କୂଳେ ଭାଳୁଥିଲା ଯେ ଦୈତ୍ୟ ବଳେ। ଏମନ୍ତ କାଳେ ଶିବ ଗଣେ ପ୍ରବେଶ ହେଲେ ରଣ ସ୍ଥାନେ। ଶିବଙ୍କୁ ଦେଖି ଜଳନ୍ଧର ଭୟ କମ୍ପଇ ଥରହର। କାର୍ତ୍ତିକ ବ୍ରତୀ ଦେଖି ପାପ ଯେନେ ହୁଇ ଋତ କମ୍ପ। ତେନେ ଅସୁର ଭୟ କରି ପୁଣି କ୍ଷତ୍ରିୟ ଗୁଣ ଧରି। ରଥ ଆରୋହୀ ଧାତିକାରେ ଧନୁ ନାରାଚ ଧରି କରେ। ଯୁଦ୍ଧେ ହୋଇଲା ଗୁସାର ସାରଥି ସିଂହିକାକୁ ମର। ତା ଦେଖି ଦୈତ୍ୟ ବଳ ପଛେ ଲାଗିଲା ସିନ୍ଧୁପତି କାନ୍ଥେ। ନାନା ଆୟୁଧେ କରେ ଧରି ଦୈତ୍ୟ ଧାଇଲେ ଦିଗପୁରୀ। ବାଜଇ ଟମକ ନିଶାଣ ଦୈତ୍ୟ ଭେଟିଲେ ଶିବ ଗଣ। ଧନୁ ଆକର୍ଷି ସର ବିନ୍ଧି
ଆବୋରି ଏକେ ଏକେ ବାଦି ଶୁଣ ରାଜନ ବିଷ୍ଣୁ ଲୀଳା। ଯେ ଯାହା ତୁଲେ ଯୁଦ୍ଧ କଲା ତାହା କହିବା ଏକେ ଏକେ। ଶମ୍ଭୁ ଆବୋରି ତ୍ରିଅମ୍ବିକେ ଯୁଦ୍ଧ କରନ୍ତି ଅନ୍ତର୍ଯ୍ୟାମୀ। ସରସ ବଦ ସପ୍ତଦୀପ ଚମକି ହେଲା ଟଳମଳ। ସ୍ୱର୍ଗେ କମ୍ପନ୍ତି ଦିଗପାଳ। ନିଶମ୍ଭୁ ତୁଲେ ଗଣପତି ବାଣ ବିନ୍ଧନ୍ତି ପ୍ରତି ପ୍ରତି। କାର୍ତ୍ତିକ ସଙ୍ଗେ ଜଳନ୍ଧର ଯୁଦ୍ଧ କରଇ ଅଗୋଚର। ବାଣ ବିନ୍ଧୁଛି କୋଟି କୋଟି ବତାସେ ଯେହ୍ନେ ଜଳ ବୃଷ୍ଟି। କାଳ ନୌମି ମହାକାଳ ଭୀମ କତୁଲେ ବାସ କଳ। ଏ ଚାରି କ୍ଷତ୍ରି ମାଲ ଯୁଦ୍ଧେ ପଡ଼ି ଗଡ଼ନ୍ତି ରଣ ମଧ୍ୟେ। ହେତି ପ୍ରହେତି ବୀର ଘେନି ଯୁଦ୍ଧ କରନ୍ତି ଶିଳା ଘେନି। ଏମନ୍ତ ଏକ ଏକ ରଣ ନିର୍ଘାତ ପ୍ରାୟ ଶୁଭେ ବାଣ। ଯୁଦ୍ଧ କରନ୍ତି ଅହର୍ନିଶି ଉଭୟ ଥାଟ ମିଶାମିଶି। ରଣେ ପଡ଼ିଲେ ଅନୁକ୍ଷଣେ ଚକ୍ର କୁଠାର ତୀକ୍ଷ୍ଣ ବାଣେ। ଶସ୍ତ୍ର ବିଘାତେ ଶିର ଛିଡ଼ି କିଂସୁକ ପୁଷ୍ପ ପ୍ରାୟ ଝଡ଼ି। କବନ୍ଧ କୋଟି କୋଟି ନାଚେ ମୋଡ଼ା ପଡ଼ନ୍ତି ଅତି ଘଞ୍ଚେ। ରଥେ ମାତଙ୍ଗ ଖର ବାଜି ନିତ୍ୟ ପଡ଼ନ୍ତି ରଣେ ଗର୍ଜି। ଧରଣୀ ଦିଶେ ରଙ୍ଗବର୍ଣ୍ଣ ଶିରେ ପୀଡ଼ିତ ମହାଶୂନ୍ୟ। ରଣେ ଈଶ୍ୱର କୋପ ମୂର୍ତ୍ତି ଯୁଗାନ୍ତ କାଳେ ଯେହ୍ନେ ଜ୍ୟୋତି। ସେହି ସ୍ୱରୂପେ ତ୍ରିପୁରାରୀ ରଣେ ଅସୁର ବଳ ମାରି। ଷୋଳ ପ୍ରହାରେ ଶମ୍ଭୁ ରଥ ଭାଙ୍ଗି ହୋଇଲା ଖଣ୍ଡ ସତ। ବିରଥୀ ହୋଇ ମହାବୀର ଶିବ ଛାମୁରୁ ହେଲା ଦୂର। ସେ ଶୂଳ ପିଟି ଉମାକାନ୍ତ ଖଡ଼୍ଗେ ରମାକୁ କଲେ ହତ। ବଳକ୍ଷ ଦୈତ୍ୟ କେଶ ଧରି ପରିଘ ଘେନି ତାକୁ ମାରି। ତା ସଙ୍ଗେ 10 ଲକ୍ଷ ରଥୀ ବୃଷଭ ପକାଇଲା ମନ୍ଥି। ଅୟୁତେ ଅଶୋକୋଟି ମତା ପଦାତି ନ କଲା ଗଣିତା। ଘସ୍ମର ନାମେ ମହାବଳୀ ତାକୁ ବଦନ ଠେସି ତୋଳି। ପକାଇ ଦେଲା ଅନ୍ତରାଳେ ସିଂହ ପାତିଲା ନେଇ ତଳେ। ପଡ଼ି ଅସୁର ହୃଦ ଫୁଟି ପୁଣି ବୃଷଭ ମୁଖେ ଛାଟି। ପକାଇ ଦେଲା ଅତି ବେଗେ ଦୈତ୍ୟ ପଡ଼ିଲା ସିନ୍ଧୁ ଭାଗେ। ତା ଦେଖି ଜଳନ୍ଧର ଚିତ୍ତେ ଭୟେ ପଳାଇ ଅନ୍ତର୍ଗତେ। ଏ ମହାଦେବ ବିଶ୍ୱନାଥେ ଏ ମୋର ମରଣ ଏ ହାତେ। ନିଶ୍ଚୟ ସଞ୍ଚିଲା ଦଇବ କେହା ଅନ୍ୟଥା କରିବ। ଯେ ପ୍ରତି ଆଶେ କଲି ଏହା ଲଭିତ ନ ପାରିଲି ତାହା। ଯେବେ ପାର୍ବତୀ ରୂପ ଦେଖି ତେବେ ସେ ଜନମ ସୁଖୀ। ମାୟାରେ କରିବି ଉପାୟ ଧରିବି ସଦାନନ୍ଦ କାଏ। ଯିବି ଗୌରୀ ସନ୍ନିଧକୁ ବିଶ୍ୱାସେ ହରିବି ତାହାକୁ। ତେବେ ଲଭିବି ସର୍ବଜୟ ମୃତ୍ୟୁକୁ ନାହିଁ ମୋର ଭୟ। ଏତେ ବିଚାରି ଦୁଷ୍ଟମତି ମିଳିଲା ଶମ୍ଭୁ ଦୈତ୍ୟ କତି। ତାକୁ ବୋଇଲା ପ୍ରୀତିପଣେ ଯୁଦ୍ଧ ସମ୍ଭାଳି ଥାଅ କ୍ଷଣେ। ମୁଁ ଯାଇ ଆସିବି ତୁରିତେ ବିଚାରି ଭିଣୋଇ ସଙ୍ଗତେ।
ସେ ଦେବ ନାମ ମାୟାଧର ଜାଣଇ ଅନେକ ବିଚାର। ଯୁଦ୍ଧେ ଜିଣିବି କେଉଁ ବାଗେ ବିଚାରିଲେ ଉଠିବି ବେଗେ। ଏମନ୍ତ କହି ଦୈତ୍ୟନାଥ ଶମ୍ଭୁକୁ ଦେଲା ନିଜ ରଥ। ଏ ରଥେ ବସି ଦୈତ୍ୟ ବୀର ଶିବ ସଙ୍ଗତେ ଯୁଦ୍ଧ କର। କଶ୍ୟପ ସୁତ ବିପ୍ରଚିତି ରଥେ ଆବୋରି ବିଷପତି। କରନ୍ତି ଅସଂଖ୍ୟ କରଣ ଏଥୁ ଅନ୍ତରେ କଥା ଶୁଣ। ରଣ ଅପେକ୍ଷି ଜଳନ୍ଧର ସେଠାରୁ ଗଲା କେତେ ଦୂର। ନିଜ ଶରୀର କରି ଗୋପ୍ୟ ମାୟାରେ ହେଲା ଶିବ ରୂପ। ପଞ୍ଚବଦନ ଦଶ ଭୁଜ ବିପୁଳ ବପୁ ଜ୍ୟୋତିରାଜ। କରେ ତ୍ରିଶୂଳ ପାଶୁପତ ମୁଖରେ ତିନି ତିନି ନେତ୍ର। ଏମନ୍ତେ ପାଞ୍ଚ ଦଶ ଆଖି ପଞ୍ଚବଦନେ ଭସ୍ମ ମାଖି। ଭ୍ରୁକୁଟି କୁଟିଳ କପଳେ ଅର୍ଦ୍ଧଶୀତାଂଶୁ ଜ୍ୟୋତି ଜଳେ। ଶିରେ ମୁକୁଟ ଜଟା ଭାର ସ୍ରବି ପଡୁଛି ଗଙ୍ଗାଧାର। କଣ୍ଠେ ଲମ୍ବିତ ଅସ୍ଥିମାଳ ଶ୍ରବଣେ ମର୍କତ କୁଣ୍ଡଳ। ଶ୍ଵେତ ବୃଷଭ ପୃଷ୍ଠ ଯୋଗେ ଗମନ କପିଳାସ ମାର୍ଗେ। ବିବିଧ ରତ୍ନମଣି ଘଞ୍ଚେ ବୃଷଭ ମଣ୍ଡି ଅଛି ସଞ୍ଚେ। ସୁବର୍ଣ୍ଣ ଶଙ୍ଖ ଶିଖେ ହୀରା ରତ୍ନ ମୁକୁଟ ମଣି ତୋରା। କପାଳେ ଶୋହେ ସୁନା ଚାନ୍ଦ ମଧ୍ୟେ ମାଣିକ୍ୟ ଅରବିନ୍ଦ। ଘାଗୁଡ଼ି ଗଣ୍ଠି ଘଣ୍ଟି ମାଳେ ଲମ୍ବି ପଡ଼ିଛି ବକ୍ଷସ୍ଥଳେ। ପାଦ ନୂପୁର ଚାରି ସାଜେ ଚାଲନ୍ତେ ରୁଣୁ ଝୁଣୁ ବାଜେ। ପାଟର କେଶ ନେତ ତୁଳି ପାରିଜାତକ ଫୁଲ ଫଳି। ସୁବର୍ଣ୍ଣ କଉଡ଼ି ସୁରେଖେ ଦର୍ପଣ ପନ୍ତି ବେନି ପାଖେ। ଶ୍ଵେତ ଚାମର ପ୍ରାୟ ପୁଛ ହର ବୃଷଭ ଉପଲକ୍ଷ। ଚାର ଉପରେ ଜଳନ୍ଧର ଜାଣ ପ୍ରତ୍ୟକ୍ଷ ଦେବହର। ସଧୀରେ ବିଜେ ଲୀଳାବତୀ କିନ୍ନରୀ ବୃନ୍ଦେ ବେଢ଼ିଛନ୍ତି। ଅପୂର୍ବ ବେଶ ନବରଙ୍ଗେ ନୃତ୍ୟ କରନ୍ତି ଅଙ୍ଗ ଭଙ୍ଗେ। ଗଭୀର ତାନେ ଗୀତ ସ୍ୱରେ ମଙ୍ଗଳ ଜୟ ଶଙ୍ଖ ପୁରେ। ତାଳ ମୃଦଙ୍ଗ ଯନ୍ତ୍ରର ବା ଏମନ୍ତେ କରୁଛନ୍ତି ସେବା। ଶିବ ସମ୍ପଦ ପ୍ରାୟ ହୋଇ ଅସୁର ଶିବ ପରେ ଯାଇ। ପାର୍ବତୀ ଦାସୀ ମାନେ ଆସିଥିଲେ ଯେ ସିଂହ ଦ୍ୱାରେ ବସି। ଜୟ ଶବଦ ଶୁଣି ବେଗେ ଉଠି ଚାହିଁଲେ ରାଜମାର୍ଗେ। ଦେଖିଲେ ବିଜେ ବିଶ୍ୱନାଥେ ଗୟସ ପୁଷ୍ପ ବୃଷ୍ଟି ପଥେ। ପଶୁ ବାହନେ ପଶୁପତି ଶିରେ ଧରାଇ ଫୁଲ ଛତି। ଯୁବତୀ ଗଣ ପାଶେ ବେଢ଼ି ଆସନ୍ତି ପଟୁଆରେ ପଡ଼ି। କେତେ ହେଁ ଦୂରେ ଶଙ୍ଖନାଦ ଶୁଭୁଛି ରଣ ଜୟ ବାଦ୍ୟ। ଏମନ୍ତ ଦେଖି ଦାସୀ ଗଣେ ପାର୍ବତୀ ଆଗେ ତତକ୍ଷଣେ। କହିଲେ ଅନ୍ତପୁରେ ଯାଇ ଭୋମାତ ଆସ ବେଗ ହୋଇ। ତୁମ୍ଭ ବଲ୍ଲଭ ତ୍ରିପୁରାରୀ ଆସନ୍ତି ରଣ ଜୟ କରି। ନିକଟେ ଆସି ପରବେଶ ପ୍ରଭୁଙ୍କୁ ଅର୍ଘ୍ୟ ଦେବ ଆସ। ଏମନ୍ତ ଦାସୀ ମୁଖୁ ଶୁଣି କନକ ଶୈଳ ଦୁଲ୍ହଣୀ। ନିଜ ଆସନୁ ଉଠି ବେଗେ କାଞ୍ଚନ ମାଳା ସଖୀ ସଙ୍ଗେ। ପୁରୁ ବାହାର ହୋଇ ଆସି କ୍ଷୀର ସମୁଦ୍ରେ ଯେହ୍ନେ ଶଶୀ। ଦାସୀଙ୍କ କରେ ଅର୍ଘ୍ୟ ଥାଳି ଆସନ୍ତେ ପଡ଼େ ହୁଳହୁଳି। ନବରୁ ହୋଇଲେ ବାହାର ଦେବୀଙ୍କି ଦେଖିଲା ଅସୁର। ଯେମନ୍ତେ ଥିଲା ଶୁଣି ପୂର୍ବେ ନାରଦ ବଚନ ପ୍ରଭାବେ। ସେହି ସ୍ୱରୂପ ଆଗେ ଦେଖି ପିଛାଡ଼ି ନ ପାରିଲା ଆଖି। ପାର୍ବତୀ ରୂପ ଅଗ୍ନିକାନ୍ତି ଶୁଦ୍ଧ ସୁବର୍ଣ୍ଣ ବର୍ଣ୍ଣ ଭ୍ରାନ୍ତି। ଶରଦ ପୂର୍ଣ୍ଣ ଚନ୍ଦ୍ର ପ୍ରଭା ତହୁଁ ଅଧିକ ମୁଖ ଶୋଭା। ନୀଳବସନ ପହରଣ ସୁରଙ୍ଗ ନେତ ଉପରାଣ। ବେନି ଲୋଚନ ରୂପ ଚାହିଁ ଅସୁର କମ୍ପମାନ ଦେହି।
पार्वती अंग आभरण जेसने आदित्य किरण शिरे सीमंत मथा मणि नासारे मुक्ता चाप सरी ता देखी सागर नंदन हृदय हुए कोपमान कुरंगी लोचन अंजन दानव धैर्य गंजन कर्णेता टंक बेनी देखी बंध होइला बेनी आखि नील कुंतल केश भार कुसुम फुटी दिशे शिर कनक कंभु कंठ देशे मुकुता चाप सरी बसे बाहे बाहुटी करे चूड़ी कांचने नवरत्न जड़ी अंगुली मानकरे मुदी किरणे दैत्य मन भेदी बेलकु बेल मन मोहे अंतरे काम अग्नि दहे पादर उज्जवल को चाही जेसने वन मृग रही नुपुर देवी बेनी पाए शेरब घंटी ध्वनि प्राय शुणी असुर श्रुति पुटे मनता रहिला संकटे ता देखी लबधक कुमार प्रहार कला पंचसर मर्मे बाजिला बाण जाई असुर चेतन होई वृषभ उपरु पड़िला वृक्षुकी कुसुम झड़िला असुर से ही परकारे पड़िला धरणी उपरे ता देखी देवी माने भ्रांति जानिले निश्चय मायामती तक्षणे हेले अंतर्ध्यान गगने बिजुली जेसन दासी सहित महामाई रहिले गोप्य स्थाने जाई असुर मोहे पड़िथिला क्षणके चेतना पाइला लाजे बाहुड़े सिंधु शिष्य पुणी होइला निज वेश रत्न काहीच रथे बसी युद्धे प्रवेश हेला आसी एतु अंतरे शुण कथा अंबिका पाई मने व्यथा पुणी एकांते स्थाने बसी ध्याने चिंतिले ब्रह्मराशि जे प्रभु विजय सर्वभूते पुरु बाहारी अंतर्गते अशेष लोक चिंतामणि विजय गौरी मन जाणी ध्यान गोचरे होई दृश्य छामुरे हेले परवेश विष्णु दर्शन देवी पाई आनंदे सिरे कर देई पार्वती उवाच हे प्रभु देव नारायण तो नाम परम कारण परमहंस दीक्षा ज्ञान तोते चिंतन्ति जोगी जने तो रूप ध्यान मार्गे देखी आत्मा को करुथांति सुखी अंते मिलंती तो भुवने न जानती जम दर्शने एमंत महिमा तोहर शरण जनक सोदर जे जन काल भये डरी तोर शरण आश्रय करी तार विपत्ति आउ नाही सकल लोकाश्रय तू ही तू देव देव निरंजन तोर अभावे मूर्ख जन संसारे हेउथांति धंदी जेसने राजा घरे बंदी मुए हा भले अछि जानी तू नाथ सर्वचिंतामणि सकल जीव परे बसु सुजन रखी दुष्ट नासु एणु तो दई त्यारी बाना भकत हिते वज्रसेना मुनि जे कहिछन्ति पूर्वे मोर गुहारी शुण एबे असुर नाम जलंधर बळे जणिला तिनिपुर सर्व संपद कला जूर तथापि से लोभी असुर मते लभिब बोली करी हेमंत मनरे विचारी मायारे धरी शिव रूप मोर भुवने कौणप नष्ट व्यवहारे आसीथिला मो रूप देखी मोह गला धर्म जे कला प्रतिकार नहिले सरंता व्यवहार तु नाथ सर्वधर्म गुरु मते जे रखिलु दुस्तरु एबे मु करिबि केमंत विचारी कह लक्ष्मीकांत से जलंधर थिले भले निश्चय सुजने नाश गले अधिके कि कहिबि आउ भो प्रभु बुझी आज्ञा हेउ हेमंत देवी वाक्य शुणी हसी कहंती कंबु पाणी शुण गो देवी शाकंबरी माया को माया करि पारी मो नाम माया धर जेणु माया मन सहि तेणु विशेष साधु ठारे पुणी माया करंती जेउ प्राणी मुहि करई ताकु माया जाबत थिब तार काया ताबत सुख नाही मोर कहंती करुणा सागर एबे जलंधर आसी मायारे तुम्भपुरे पसी एबे लभिला जेउ कार्य आंभे करिबा माया आज से आग कला कर्म नाश पछन्ते नाही किछि दोष जे जेउ रूपे अपराधी आंभे करिबा सेही बुद्धि तार युवती सदाचारे दैत्य अक्षय तिनि पुरे ताहा करिबु आंभे नाश तेबे मरिब सिंधु शिष्य एतेक कही भगवान सेठारु हेले अंतर्ध्यान विष्णु वचने महामाये मन को छाड़िले संशये से दुर्गा माधव चरणे मो मन रहु अनुक्षणे भणई महादेव दास सुजन क्षमा कर दोष इति श्री पद्म पुराणे उत्तरखंडे कार्तिक महात्म्ये जलंधर माया विधाने नाम 12 अध्याय।